ခါတော့ပါ ကျွန်တော်ရို့ Arakan Princess Media ၏ မတ်လ 22 ရက်နီ ညစပတ် သတင်းစဉ်က ပြန်လို့ ကြိုဆိုပါရေ။ အေနီ ညစပတ် သတင်းစဉ်ကိုလည်း ကျွန်တော် ထွန်းစံအောင်နဲ့အတူ အကျော် မြလီဘီက ပူးတွဲတင်ဆက်ပီးလောက်ဖို့ ဖြစ်ပါရေ ။ ဟုတ်ပါရေ မ မြလီဘီ။ ဒေနီ ညစပတ်မှာ နားထောင်ကြရဖို့ ပြည်တွင်းသတင်းကတော့ခါ ပေါက်တောနဲ့ ပုဏ္ဏားကျွန်းကို စစ်ကောင်စီ ဗုံးကြဲတိုက်ခိုက်ခါပါရေ။ အာရက္ခ ရီပိုင်နက်အတွင်း ဘင်္ဂလားဒေ့ရှ်ပြည်သား ခိုးဝင်မွတ်စလင်တိက အာရက္ခပြည်သား မွတ်စလင် ခုနစ်ယောက်ကို အကြမ်းဖက် ဓားပြတိမနာ ဗုတ်ရှောင်ကို ပြန်ပေးဆွဲ ဖမ်းခေါ်လာပါရေ။ ရသေ့တောင်က နေရပ်ပြန်ပြည်သူရို့ကို အာရက္ခပြည်သူ့တော်လှန်ရေးအစိုးရက စားနပ်ရိက္ခာတိ ထောက်ပံ့ကူညီပီးခါရေ သတင်းတိပါ။ မ မြလီဘီဘွားကို ရောက်ရှိနေရေ ပြည်ပသတင်းတိကိုလည်း တစ်ခါလောက် ပြောပြပီးပါဗလော။ ဟုတ်ပါရေ ကိုထွန်းစံအောင်။ အကျော်ဘက်သို့ ရောက်ရှိနေရေ ပြည်ပသတင်းတိကတော့ခါ မြန်မာမှာ ရက်ပေါင်း 22 ရက်အတွင်း စစ်ကောင်စီ၏ အကြမ်းဖက်လုပ်ရပ်တိကြောင့် အပြစ်မဲ့ပြည်သူ 45 ယောက် သေဆုံးလာပါရေ။ မင်းလှမြို့နယ် ဆိပ်ကွင်း တပ်စုံစစ်ဆေးရေးဂိတ်ကို နှစ်ရက်ဆက်တိုက် တိုက်ခိုက်ခံရလို့ စစ်ကောင်စီတပ်သား ရှစ်ယောက် သေဆုံးပြီးကေ 10 ယောက် ဒဏ်ရာရလာပါရေ။ ခေါင်းဆောင် ဖမ်းဆီးခံထားရရေ ARSA အကြမ်းဖက်မွတ်စလင်အဖွဲ့သို့ ခေါင်းဆောင်သစ် ထပ်တင်ပြီးကေ ဒုက္ခသည်စခန်းတိမှာ ပြန်လည်ထူထောင်နိုင်ဖို့ ကြိုးပမ်းနေသတင်းနဲ့ အရ စိတ်ဝင်စားဖို့ကောင်းရေ အားကစားသတင်းတိကိုလည်း တင်ဆက်ပီးလောက်ဖို့ ရှိပါရေ။ ဟုတ်ပါရေ မ မြလီဘီ။ အရင်ဦးဆုံးတစ်ပုဒ်အနေနဲ့ ပေါက်တောနဲ့ ပုဏ္ဏားကျွန်းကို စစ်ကောင်စီ ဗုံးကြဲတိုက်ခိုက်ခါရေ သတင်းပါ။ ပေါက်တောမြို့နယ်နဲ့ ပုဏ္ဏားကျွန်းမြို့နယ်ကို ဒေနီ မတ်လ 22 ရက်နီ မိုးတောက်စောမှာ အကြမ်းဖက်ဖက်စစ်ကောင်စီက ဂျက်ဖိုက်တာနဲ့ ဗုံးကြဲတိုက်ခိုက်ခါရေလို့ ဒေသခံတိက ပြောပါရေ။ ဒေနီ မိုးတောက်စော 2 နာရီခွဲက အကြမ်းဖက်ဖက်စစ်ကောင်စီ ဂျက်ဖိုက်တာတစ်စီးစွာ ပေါက်တောမြို့နယ် သဲခုံရွာ စာသင်ကျောင်းသို့ ဗုံးတစ်လုံး၊ မိုးတောက်စော 2 နာရီ 36 မိနစ်မှာ မောင်းတဲရွာ ဘုန်းကြီးကျောင်းသို့ ဗုံးတစ်လုံး၊ စုစုပေါင်း နှစ်ကြိမ်တိုင်တိုင် ဗုံးနှစ်လုံး ကြဲချတိုက်ခိုက်ခါရေလို့ ဒေသခံတစ်ယောက်က Arakan Princess Media သို့ ပြောဆိုထားစပါ။ ယင်းဗုံးကြဲတိုက်ခိုက်မှုကြောင့် သဲခုံရွာ စာသင်ကျောင်း ထိခိုက်ပျက်စီးမှုတချို့ ရှိခါရေလို့လည်း ဆိုပါရေ။ ယင်းအတူ ဒေနီ မိုးတောက်စော 8 နာရီ 45 မိနစ်မှာ ပုဏ္ဏားကျွန်းမြို့နယ် ကျော်စံရွာအနားသို့လည်း အကြမ်းဖက်ဖက်စစ်ကောင်စီစွာ ဂျက်ဖိုက်တာတစ်စီးနဲ့ သုံးကြိမ်တိုင်တိုင် ဗုံးသုံးလုံး ကြဲချတိုက်ခိုက်ခါပါရေ။ ယင်းဗုံးသီးတိစွာ ကျော်စံရွာအနား တောင်တန်းသို့ ကျရောက်ပေါက်ကွဲခါပြီးကေ တဲတစ်လုံး ပျက်စီးလာရေလို့လည်း သိရပါရေ။ စစ်တွေမြို့ကို လက်လွှတ်ရဖို့ ကြိုသိနေရေ အကြမ်းဖက်ဖက်စစ်ရှုံး စစ်ကောင်စီစွာ စစ်တွေမြို့နားမှာ တိုက်ပွဲစရေ အချိန်လောက်ကပါ အနီးနားက ပုဏ္ဏားကျွန်း၊ ပေါက်တော၊ ရသေ့တောင်မြို့နယ်ရို့ကို ဗုံးကြဲတိုက်ခိုက်မှု၊ လက်နက်ကြီး ပစ်ခတ်မှုတိကို ဆက်တိုက် ပြုလုပ်လို့ ရှိနေစွာလည်း ဖြစ်ပါရေ။ အာရက္ခ ရီပိုင်နက်အတွင်း ဘင်္ဂလားဒေ့ရှ်ပြည်သား ခိုးဝင်မွတ်စလင်တိက အာရက္ခပြည်သား မွတ်စလင် ခုနစ်ယောက်ကို အကြမ်းဖက် ဓားပြတိမနာ ဗုတ်ရှောင်ကို ပြန်ပေးဆွဲ ဖမ်းခေါ်လာရေ သတင်းပါ။ မတ်လ 19 ရက်နီက ဘင်္ဂလားဒေ့ရှ်ပြည်သား မွတ်စလင် 20 ကျော်စွာ အာရက္ခ ပင်လယ်ပြင် ရခိုင်ရီပိုင်နက်အတွင်းသို့ ကျော်နင်းဝင်ရောက်ပြီးကေ ဘင်္ဂလားဒေ့ရှ်ဘက်က ရေနံဆီဝယ်လို့ ပြန်လာရေ အာရက္ခပြည်သား မွတ်စလင် ခုနစ်ယောက်ရို့ စီးနင်းလိုက်ပါလာရေ ဘုတ်ကို ဖမ်းဆီးပနာ နှိပ်စက်လုယက် အကြမ်းဖက် ဓားပြတိုက်ပြီးကေ ဗုတ်ရှောင်ဖြစ်သူကိုပါ ပြန်ပေးဆွဲလာရေလို့ အကြမ်းဖက်နှိပ်စက်မှုကို ကိုယ်တိုင်ကိုယ်ကျ ခံခါရရေ လူတိက ပြောပါရေ။ ယင်းပိုင် ဘင်္ဂလားဒေ့ရှ်ပြည်သား အကြမ်းဖက်သမားတိ နှိပ်စက် ဓားပြတိုက်စွာကို ခံခါရရေ မွတ်စလင်တိကတော့ခါ ပေါက်တောမြို့နယ် စက်ကြီးပြင် အောက်ရွာက ဘုတ်ပိုင်ရှင် ဆိုလီမူလာ 35 နှစ်၊ ဘုတ်မှာ လိုက်ပါလာရေ အီမာဟူစွန် 30 နှစ်၊ အီမန် 20 နှစ်၊ ဆိုသူရာမီ 40 နှစ်၊ ဂျာဂူလာမီ 24 နှစ်၊ မာမောင်နိုရို 24 နှစ်နဲ့ ရှီပူတူလာ 15 နှစ်ရို့ ဖြစ်ကေပြီးကေ ယင်းထဲက ဘုတ်ပိုင်ရှင် ဆိုလီမူလာကို ဆက်လက်ဖမ်းဆီး ပြန်ပေးဆွဲလာရေလို့ ဆိုပါရေ။ သူရို့ခုနစ်ယောက်စွာ မတ်လ 19 ရက်နီက ဘင်္ဂလားဒေ့ရှ်ပြည်ဘက်ကနေ ရေနံဆီဝယ်ပနာ ဘုတ်နဲ့ ပြန်လာ ကျောက်ပန်းတူနားမှာ ဘင်္ဂလားဒေ့ရှ်ပြည်သား မွတ်စလင် 20 ကျော် ဘုတ်တစ်စီးနဲ့ လိုက်လာပြီးကေ ဒုတ်၊ ဓားတိနဲ့ ခြိမ်းခြောက်ရိုက်နှက် သတ်ဖို့ပနာ ဓားပြတိုက် လုယက်ခါရေလို့ အနှိပ်စက်ခံ ကာယကံရှင်ရို့က ပြောပါရေ။ ယင်းပိုင် အကြမ်းဖက် ရိုက်နှက် သတ်ဖို့ နှိပ်စက်မှုတိကြောင့် အီမာဟူစွန်နဲ့ အီမန်ရို့မှာ ဒဏ်ရာတိ ရရှိခါရေလို့လည်း ဆိုပါရေ။ ယင်းနောက် ယင်းအကြမ်းဖက်သမား ဓားပြတိစွာ ရေနံဆီ 17 ဂါလံ၊ ဆီဗူးလုံး 30 နဲ့ ဖုန်းလေးလုံးအပြင် စားနပ်ရိက္ခာတိကိုပါ ဓားပြတိုက် လုယက်လာရေပိုင် ဘုတ်ပိုင်ရှင် ဆိုလီမူလာကိုလည်း ပြန်ပေးဆွဲ ဖမ်းဆီးလာပြီးနောက် ကျန်ရေ ခြောက်ယောက်ကိုတော့ခါ အရာပါရာ နှိပ်စက်ပနာ ပြန်လွှတ်ပီးလိုက်ရေလို့ သိရပါရေ။ ယင်းဖြစ်စဉ်နဲ့ ပတ်သက်လို့ အာရက္ခပြည်သူ့တော်လှန်ရေးအစိုးရ၏ ပြည်သူ့လုံခြုံရေးနဲ့ တရားဥပဒေစိုးမိုးရေးဌာန ဒီလဲတပ်ဖွဲ့ဝင်ရို့က ယင်းအကြမ်းဖက်သမား ဓားပြတိကို ဖမ်းဆီးအရေးယူနိုင်ရေးအတွက် ဆက်လက် လိုက်လံရှာဖွေနေလို့လည်း သိရပါရေ။ အာရက္ခပြည်သူ့တော်လှန်ရေးအစိုးရ၏ ကင်းခြေစောင့်တပ်ပါဝင် ဒီလဲဌာနအနေနဲ့လည်း ပြည်သူလူထုတိနဲ့အတူ ပူးပေါင်းပနာ ပြည်သူ့လုံခြုံရေးနဲ့ တရားဥပဒေစိုးမိုးရေးအတွက် အခုထက်ပိုလို့ လုံခြုံစိတ်ချရရေ အနေအထား ရရှိလာအောင် ဥပဒေ လုပ်ထုံးလုပ်နည်းတိနဲ့အညီ ပိုလို့ အားစိုက် ကြိုးပမ်းဆောင်ရွက်လို့ ရှိကောင်းလည်း သိရှိရပါရေ။ ရသေ့တောင်က နေရပ်ပြန်ပြည်သူရို့ကို အာရက္ခပြည်သူ့တော်လှန်ရေးအစိုးရက စားနပ်ရိက္ခာတိ ကူညီထောက်ပံ့ပီးခါရေ သတင်ကိုလည်း ပြောပြပီးချင်ပါရေ။ ရသေ့တောင်မြို့နယ် ရွာလေးရွာက နေရပ်ပြန်လည်ဝင်ရောက်နေထိုင်လာသူ အာရက္ခပြည်သူရို့ကို ယခုမတ်လ တတိယပတ်အတွင်းမှာ အာရက္ခပြည်သူ့တော်လှန်ရေးအစိုးရက စားနပ်ရိက္ခာတိ လာရောက်ကူညီထောက်ပံ့ပီးခါရေလို့ ဒေသခံတိက ပြောပါရေ။ မတ်လ 14 ရက်၊ 15 ရက်နဲ့ 16 ရက်နေ့ရို့မှာ အာရက္ခပြည်သူ့တော်လှန်ရေးအစိုးရ၏ သက်ဆိုင်ရာတာဝန်ရှိသူရို့စွာ ရသေ့တောင်မြို့နယ်က စောက်ခုံ၊ ကုလားချောင်း၊ အမျက်တောင်နဲ့ မညင်းတောင် စတဲ့ ရွာလေးရွာက စားရေးသောက်ရေး အခက်အခဲဖြစ်နေသူရို့ကို စားနပ်ရိက္ခာတိ လာရောက်ကူညီထောက်ပံ့ပီးခါစွာ ဖြစ်ပါရေ။ လူတစ်ယောက်ကို တစ်ရက်ကို ဆန်နှစ်ဗူးကျနဲ့ 10 ရက်စာ တပ်တော်က ထောက်ပံ့ကူညီပီးခါစွာပါ။ အကြွန်ရို့မှာက စစ်ဘေးရှောင်စွာက ပြန်လာပါသင့် လုပ်ကိုင်စားသောက်ဖို့လည်း အခက်အခဲဖြစ်နေကြတော့မှာ ယခုပိုင် ခက်ခဲရေအချိန်မှာ ကူညီပီးလို့ ကျေးဇူးတင်ပါရေလို့ မညင်းတောင်ဒေသခံတစ်ယောက်က ပြောဆိုထားပါရေ။ အာရက္ခပြည်သူ့တော်လှန်ရေးအစိုးရစွာ ယင်းရွာလေးရွာက နေရပ်ပြန်လည်ဝင်ရောက်လာသူ ကျားမ စုစုပေါင်း 1400 ကျော်ကို ဆန်အိတ် 150 ထောက်ပံ့ကူညီပီးခါစွာ ဖြစ်ပါရေ။ အာရက္ခပြည်သူ့တော်လှန်ရေးအစိုးရစွာ ရသေ့တောင်အပြင် ကိုယ်တော် အပြီးသတ်သိမ်းပိုက်ထိန်းချုပ်ထားတဲ့ မြို့ရွာဒေသတိမှာလည်း စားရေးသောက်ရေး အခက်အခဲဖြစ်နေသူရို့ကို အလှည့်ကျ စားနပ်ရိက္ခာတိ လာရောက်ကူညီထောက်ပံ့ပီးလို့ ဟိုင်ကြောင်းလည်း သိရပါရေ။ ယင်းအပြင် ဆေးကုသဖို့ လိုအပ်နေသူ အာရက္ခပြည်သူရို့ကိုလည်း အလှည့်ကျစနစ်နဲ့ အခမဲ့ဆေးကုသပီးလို့ ဟိုင်ကြောင်းလည်း သိရပါရေ။ ဟုတ်ပါရေ ကိုထန်းဆောင်။ ပထမဦးဆုံးတစ်ပုဒ်အနေနဲ့ မြန်မာမှာ မတ်လ 1 ရက်နေ့ကနေ 21 ရက်နေ့အထိ ရက်ပေါင်း 22 ရက်အတွင်း အကြမ်းဖက်ဖက်စစ် စစ်ကောင်စီ အကြမ်းဖက်လက်ဝါးတိကြောင့် အပြစ်မဲ့ပြည်သူ 45 ယောက် သေဆုံးခါရေလို့ နိုင်ငံရေးအကျဉ်းသားတိ ကူညီစောင့်ရှောက်ရေးအသင်း AAPP က မတ်လ 21 ရက်နေ့မှာ သတင်းထုတ်ပြန်ထားပါရေ။ ထုတ်ပြန်ချက်အတွင်း အကြမ်းဖက်ဖက်စစ် စစ်ကောင်စီ အကြမ်းဖက်လက်ဝါးတိကြောင့် အမျိုးသမီး 16 ယောက်၊ အမျိုးသား 29 ယောက်၊ စုစုပေါင်း 45 ယောက် သေဆုံးခါရေလို့ ဖော်ပြထားပါရေ။ မတ်လ 1 ရက်နေ့ကနေ 21 ရက်နေ့အထိ ရက်ပေါင်း 22 ရက်အတွင်း သေဆုံးခါရေ အပြစ်မဲ့ပြည်သူ 45 ယောက်မှာ အကြမ်းဖက်ဖက်စစ် စစ်ကောင်စီ၏ လေကြောင်းဗုံးကြဲတိုက်ခိုက်မှုကြောင့် 26 ယောက်၊ အကြောင်းမဲ့ ညှဉ်းပန်းနှိပ်စက်သတ်ဖြတ်မှုကြောင့် 12 ယောက်ဖြစ်ကြောင်း ထုတ်ပြန်ချက်အရ သိရှိရပါရေ။ ပြီးခဲ့တဲ့ မတ်လ 20 ရက်နေ့ မိုးခေါင်စောစော 2 နာရီလောက်မှာ မကွေးတိုင်း ထီးလင်းမြို့နယ် အလယ်ပန်းရွာကို အကြမ်းဖက်ဖက်စစ် စစ်ကောင်စီက လေကြောင်းဗုံးကြဲတိုက်ခိုက်ခါစွာမှာ ဦးရှိုက်ထွေးနဲ့ ဒေါ်အေးမိုး၊ မအိအိဝင်းနဲ့ မသီတာရို့ ဗုံးစထိမှန် သေဆုံးခါပါသည်။ ဆက်လက်ပြီးကေ ပဲခူးတိုင်း သာယာဝတီခရိုင် မင်းလှမြို့နယ် ဆိပ်ကွင်းမြို့ အောက်ကွင်းရွာအနီး ရန်ကုန်ပြည်လွတ် ကားလမ်းဘေးမှာ ထိုင်ချထားရေ ဆိပ်ကွင်းတပ်စုံ စစ်ဆေးရေးဂိတ် နှစ်ရက်ဆက်တိုက် တိုက်ခိုက်ခံရလို့ စစ်ကောင်စီတပ်သား ရှစ်ယောက် သေဆုံးမနာ 10 ယောက် ဒဏ်ရာရခါရေလို့ သာယာဝတီခရိုင် တပ်ရင်း 3802 တပ်ခွဲက မတ်လ 21 ရက်နေ့မှာ ထုတ်ပြန်ထားပါရေ။ ဆိပ်ကွင်းတပ်စုံ စစ်ဆေးရေးဂိတ်ကို မတ်လ 20 ရက်နဲ့ 21 ရက် နှစ်ရက်ဆက်တိုက် သာယာဝတီခရိုင် တပ်ရင်း 3802 တပ်ခွဲ 2 က ရဲဘော်တိ အဝေးထိန်းဗုံးနဲ့ ဝင်ရောက်တိုက်ခိုက်ခါစွာလို့ ထုတ်ပြန်ချက်မှာ ဖော်ပြထားပါရေ။ အဆိုပါတိုက်ခိုက်မှုအတွင်း အကြမ်းဖက်ဖက်စစ် စစ်ကောင်စီတပ်သား ရှစ်ယောက် သေဆုံးမနာ 10 ယောက် ထိခိုက်ဒဏ်ရာရခါရေလို့ ဆိုပါရေ။ ယင်းအပြင် ဝင်ရောက်တိုက်ခိုက်မှုအတွင်း အကြမ်းဖက်ဖက်စစ် စစ်ကောင်စီတပ်က သေဆုံးလူတိ များပနာ ထွက်ပြေးလာကာလို့ ကာပိုင်သေနတ်တစ်လက်၊ ကျည်ပေါက်တစ်ခု၊ ကျည် 20 တောင့်၊ စစ်သုံးဆောင်တချို့နဲ့ ဆိုင်ကယ်တစ်စီး သိမ်းဆည်းရခါရေလို့လည်း ထုတ်ပြန်ချက်အရ သိရပါရေ။ ဒေကုပိုင် အကြမ်းဖက်ဖက်စစ် စစ်ကောင်စီတပ်နဲ့ အရှိန်မြှင့်တိုက်ခိုက်နေလို့ ပြည်သူတိအနေနဲ့ သူရို့နေထိုင်ရေးနေရာတိသို့ လာလာနေထိုင်ခွင့်တိကို မပြုလုပ်ကဖို့ အသိပေးထုတ်ပြန်ထားသင့်ပါရေ။ ဟုတ်ပါရေ။ ဒေကုတစ်ခါမှာတို့ခါ အစ္စလာမ်မစ်အစွန်းရောက် စစ်သွေးကြွ အကြမ်းဖက်မွတ်စလင် လက်နက်ကိုင်အဖွဲ့တိဖြစ်တဲ့ ARSA တပ်ဖွဲ့အနေနဲ့ ၎င်းရို့အာတာ ပူလာ ဖမ်းဆီးခံရပြီးနောက် ခေါင်းဆောင်သစ် ထပ်တင်ပြီးကေ ဘင်္ဂလားဒေ့ရှ် မွတ်စလင်ဒုက္ခသည်စခန်းတိမှာ လှုပ်ရှားမှုတိကို ပြန်လည်အသက်သွင်းပနာ ခေါင်းထောင်ဖို့ ကြိုးပမ်းနေလို့ ဘင်္ဂလားဒေ့ရှ်သတင်းမှာ ဖော်ပြပါရေ။ အတွင်းလူတိ ပြောကြားချက်အရ ARSA အဖွဲ့၏ ပြောရေးဆိုခွင့်ရှိလူဖြစ်တဲ့ မိုလာနာ ဘိုရန်ကို လက်ရှိမှာ ယာယီခေါင်းဆောင်အဖြစ် ခန့်အပ်ထားကြောင်း သိရရေလို့ Daily Star က ဖော်ပြပါရေ။ တစ်ချိန်တည်းမှာ အာတာပူလာ၏ အဓိက တွဲဖက်ဖြစ်တဲ့ မောင်လာနာ ခါလစ်၏ ARSA တပ်ဖွဲ့ဝင်တိအနေနဲ့ ယူထားရေ ရာထူးတာဝန်တိအတိုင်း သူရို့လှုပ်ရှားမှုတိကို ဆက်လက်လုပ်ဆောင်ဖို့ အသံဖိုင်နဲ့ ထုတ်ပြန်ခါပါရေ။ မိုလာနာ ခါလစ်က အာတာအူလာ မရှိရေအချိန်မှာလည်း ARSA အဖွဲ့တိ လှုပ်ရှားမှုတိကို ဆက်ရှိနေဖို့ဖြစ်ကြောင်း ပြောဆိုထားစွာဖြစ်ပါရေ။ ကုန်ခါရေ မတ်လ 16 ရက်နေ့က ဘင်္ဂလားဒေ့ရှ် အာဏာပိုင်တိ ARSA အဖွဲ့ခေါင်းဆောင် အာတာအူလာနဲ့ တခြားတပ်ဖွဲ့ဝင် ကိုးယောက်ကို အကြမ်းဖက်မွတ်စလင်တိလုပ်ဖို့ အစီအစဉ်ဆွဲနေရေအချိန်မှာ ဖမ်းဆီးခါပြီးနောက် ခေါင်းဆောင်မဲ့နေရေ ARSA နောက်လိုက်အဖွဲ့ဝင်တိက နောက်တစ်ကြိမ် ခေါင်းထောင်ဖို့ ပြန်လည်လှုပ်ရှားလာကစွာဖြစ်ပါရေ။ အာတာအူလာ ဖမ်းဆီးခံရပြီးရေနောက် ARSA တပ်ဖွဲ့ဝင်တိစွ မွတ်စလင်ဒုက္ခသည်စခန်းတိမှာ အရင်ကပင် ၎င်းရို့ အပြန်အလှန် 48 သတ်ဖြတ်မှုတိ ဟိရေ တခြား အစ္စလာမ်မစ်အစွန်းရောက် စစ်သွေးကြွ မွတ်စလင်အကြမ်းဖက်အဖွဲ့ ဖြစ်တေ RSO က တိုက်ခိုက်သတ်ဖြတ်လာဖို့စွကို ကြောက်လန့်ပြီးကေ ထွက်ပြေးနေကြရရေလို့ သိရပါရေ။ ယင်းပိုင် အခြေအနေမျိုးမှာ ARSA နှင့် RSO ရို့ကြားမှာလည်း အရင်ကထက် ထိပ်တိုက်တိုး ရန်လိုမှုတိ ဖြစ်ပေါ်လာနိုင်စွာကြောင့် အကြောက်တရားတိနဲ့ နေထိုင်နေရရေလို့ မွတ်စလင်ဒုက္ခသည်စခန်းတိမှာ နေထိုင်ရေ အမတူဟာကင်က ဆိုပါရေ။ တစ်ဖက်မှာ Polity Right အဖွဲ့ကလည်း ရခိုင်ပြည်နယ် ဘင်္ဂလားဒေ့ရှ်နိုင်ငံရို့မှာ ကျူးလွန်ခရေ စစ်ရာဇဝတ်မှုတိအတွက် အာတာအူလာကို တရားစွဲဖို့ ဘင်္ဂလားဒေ့ရှ်အစိုးရအနေနဲ့ နိုင်ငံတကာ စစ်ရာဇဝတ်တရားရုံး ICC နဲ့ ပူးပေါင်းဆောင်ရွက်သင့်ရေလို့ ထောက်ပြတိုက်တွန်းထားပါရေ။ ဟုတ်ပါတယ် မမရိုက်လီဘရီ။ ခုတစ်ခါမှာတော့ ကျွန်တော်တို့ အားကစားသတင်းတိဘက်ကို အလှည့်ပေးခဲ့ပါမယ်။ ကလေးလီယွန်သန်းကို ကလေးကမ္ဘာ့ဖလား ပြိုင်ပွဲကနေ FIFA ထုတ်ပယ်လိုက်တေ သတင်းပါ။ ကမ္ဘာ့ဘောလုံးအဖွဲ့ချုပ် FIFA က မက္ကဆီကို ထိပ်သီးသင်းတစ်သင်း ဖြစ်တေ ကလေးလီယွန်သန်းကို ဇွန်လထဲမှာ ကျင်းပဖို့ ဟိရေ 2025 ကလေးကမ္ဘာ့ဖလား ပြိုင်ပွဲကနေ ထုတ်ပယ်လိုက်တယ်လို့ ညက ထုတ်ပြန်လိုက်ပါရေ။ FIFA ၏ ထုတ်ပြန်ချက်အရ ဒေပြိုင်ပွဲမှာ ပါဝင်နေတေ ပါရှူအာအသင်းနဲ့ ကလေးလီယွန်အသင်းရို့ကြား အသင်းပိုင်ရှင် တူညီစွာကြောင့် ပြိုင်ပွဲစည်းကမ်းအရ အသင်းတစ်သင်းတည်းသာ ပါဝင်ကစားခွင့်ရဟိရေအတွက် ကလေးလီယွန်အသင်းကို ထုတ်ပယ်လိုက်စွာ ဖြစ်ပါရေ။ ကလေးလီယွန်အသင်းက FIFA ၏ ဆုံးဖြတ်ချက်ကို သဘောမတူဘဲ အားကစားဆိုင်ရာ အမြင့်ဆုံးတရားရုံးမှာ အယူခံဝင်လာဖို့လို့လည်း ဆိုပါရေ။ 2025 ကလေးကမ္ဘာ့ဖလား ပြိုင်ပွဲမှာ ကလေးလီယွန်အသင်းစွ ချယ်ဆီ၊ ဖလာမင်ဂို၊ အက်စပီယာရန်စ် အသင်းရို့နဲ့ အုပ်စု D မှာ ပါဝင်နေပြီးကေ ကလေးလီယွန်အသင်း၏ ဒုတိယနေရာမှာ အစားထိုးဖို့အသင်းကို FIFA က မကြာခင် ထုတ်ပြန်လာဖို့လို့လည်း သိရပါရေ။ ဟုတ်ပါရေ ကိုထွန်းစော။ မတ်လ 21 ရက်နေ့က ဝင်ဘာလီကွင်းမှာ ယှဉ်ပြိုင်ကစားခရေ ကမ္ဘာ့ဖလား ခြေစစ်ပွဲမှာ အိမ်ရှင်အင်္ဂလန်အသင်းက အယ်ဘေးနီးယားအသင်းကို 2 ဂိုး ဂိုးမရှိနဲ့ ဂိုးပြတ်အနိုင်ရရှိခရေပွဲမှာ ကွင်းလယ်ကစားသမား လူဝစ်စကယ်လီက အသင်းအတွက် ပထမဆုံးပွဲဦးထွက်မှာ ဂိုးသွင်းယူခရေလို့ သိရပါရေ။ အင်္ဂလန်အသင်းအတွက် အနိုင်ဂိုးကို ပွဲချိန် 20 မိနစ်မှာ ကွင်းလယ်ကစားသမား စကယ်လီက ဦးဆောင်ဂိုးသွင်းယူပေးခပြီးကေ ဒုတိယမြောက်ဂိုးကိုတော့ခါ ပွဲချိန် 87 မိနစ်မှာ အသင်းခေါင်းဆောင် ဟာရီကိန်းက တစ်ဂိုး အသီးသီးသွင်းယူပနာ ဂိုးပြတ်အနိုင်ရရှိခစွာ ဖြစ်ပါရေ။ အသက် 18 နှစ်အရွယ် အာဆင်နယ် ကွင်းလယ်ကစားသမား စကယ်လီစွ အင်္ဂလန် စီနီယာအသင်းမှာ ပွဲဦးထွက် ပါဝင်ကစားခွင့်ရပနာ သမိုင်းတစ်လျှောက် အသက်အငယ်ဆုံး ဂိုးသွင်းပေးနိုင်ခပြီးကေ 2016 ခုနှစ်က ဩစတြီးယားနဲ့ပွဲမှာ အသက် 18 နှစ်နဲ့ ဂိုးသွင်းခရေ မန်ယူတိုက်စစ်မှူး ရက်ရှ်ဖို့ဒ် စံချိန်ကို ရယူနိုင်ခစွာလည်း ဖြစ်ပါရေ။ လူငယ်ကစားသမား စကယ်လီအနေနဲ့ အာဆင်နယ်အသင်းအတွက် ပွဲပေါင်း 26 ပွဲ ပါဝင်ကစားထားစဉ်မှာ တစ်ဂိုးသွင်းယူပေးထားပြီးကေ အင်္ဂလန်လက်ရွေးစင်အသင်းအတွက် ပွဲဦးထွက်တစ်ပွဲ ကစားထားစဉ်မှာ တစ်ဂိုးသွင်းယူပေးထားကြောင်းလည်း သိရှိရပါရေ။ ဟုတ်ပါတယ် မမရိုက်လီဘရီ။ နောက်ဆုံးတစ်ပုဒ်အနေနဲ့ ဗလီဂယ်ကို စော်ကားခလို့ ဝက်တိုက်စစ်မှူး ကန်ဟာ သုံးပွဲပယ်ခံခရရေ သတင်းပါ။ ဘုန်းမသင်းနဲ့ FA ဖလားပွဲစဉ်မှာ တာဝန်ခံဗလီဂယ်ကို စော်ကားခလို့ ဝက်တိုက်စစ်မှူး ကန်ဟာ သုံးပွဲပယ်ပြစ်ဒဏ်နဲ့ ဒဏ်ငွေပေါင်း 5 သောင်း ချမှတ်ခံလိုက်ရပါရေ။ ဒေကို မတ်လ စောပိုင်းက ယှဉ်ပြိုင်ခရေ ယင်းပွဲမှာ တိုက်စစ်မှူး ကန်ဟာစွ ပြိုင်ဘက်ကစားသမားနဲ့ ရန်ဖြစ်ခရေအတွက် အနီကတ်နဲ့ ထုတ်ပယ်ခံခရစွာပါ။ ယင်းနောက် ကွင်းထဲက မထွက်ခင် ဒိုင်လူကြီးတိ၊ အသင်းဖော်တိ၊ ဝန်ထမ်းတိနဲ့ အော်ဟစ်ပနာ ငြင်းခုံခလို့ အခုပယ်ပြစ်ဒဏ် ချမှတ်လိုက်စွာလို့ အင်္ဂလန်ဘောလုံးအဖွဲ့ချုပ် FA က ဆိုပါရေ။ ယင်းပွဲပယ်ပြစ်ဒဏ်ကြောင့် ကန်ဟာစွာ ဧပြီလ 13 ရက်နေ့ အင်္ဂလန် ပြည်တွင်းလိဂ်ပွဲစဉ်တိကနေ ရိုက်နှုတ်ခြင်း ခံထားရပါရေ။ လက်ရှိ ပရီးမီးယားလိဂ် အဆင့် 17 နေရာမှာ ရပ်တည်နေရေ ဝက်သင်းစွာ ဘုန်းမသင်းကို ပယ်နယ်တီ အဆုံးအဖြတ်နဲ့ ရှုံးနိမ့်ပနာ FA ဖလား ပြိုင်ပွဲကနေ ထွက်လိုက်ရစွာလည်း ဖြစ်ပါရေ။ ဟုတ်ပါရေ။ ဒေနေ့အတွက် သတင်းအစီအစဉ်တိကတော့ခါ ဒေလောက်ပါရေ။ Arakan Princess Media က ထုတ်လွှင့်နေရေ သတင်းအစီအစဉ်တိကို မိုးထောက်ဘက် 8 နာရီနဲ့ ညစာဘက် 8 နာရီရို့မှာ Facebook Page အပြင် Telegram Channel နဲ့ YouTube မှာလည်း ဝင်ရောက်ဖတ်ရှု နားထောင်နိုင်ပြီးကေ Android ဖုန်းတိအတွက် Arakan Princess Media Application ကို Google Play Store မှာ download ပြီးကေ နားထောင်နိုင်ပါရေ။ အာရက္ခပြည်သူပြည်သားပေါင်း PPR တိက ကောင်းဝီကပ်ပြီးကေ စိတ်ချမ်းသာခြင်း ကိုယ်ကျန်းမာခြင်းတိနဲ့ ပြည့်စုံနေကြပါနော်။ သာယာလှပရေ အာရက္ခဖနိုင်ငံတစ်ခုကို အရောင်စုံ ပိုင်ဆိုင်နေကြပါစေကြောင်း ကျွန်တော်တို့ Arakan Princess Media ညီအစ်ကိုမောင်နှမတို့က ဆုတောင်းမေတ္တာပို့သပါရေ။ စောင့်မျှော်အားပေးနားထောင်ပေးခဲ့တဲ့အတွက်လည်း ကျေးဇူးများကြီးတင်ပါတယ်။